ສະບາຍດີຍາມເຊົ້າພີ່ນ້ອງເອີຍ ລົດປັ່ນມາແລ້ວ ປີໂປ້. ຕັ້ງ ກິນໄປນະ ເດີເຂັມ. ຮະ? ນ້ຳກິນ ນ້ຳກິນ ເດີ ນ້ຳກິນມາໜ່ອຍເດີ ນາຊາ ນ້ຳເຢັນເດີ ນ້ຳເຢັນ ເອົາຈັກສອງຕຸກເດີ ເອົາສອງຕຸກເດີ ນາຊາ ປີໂປ້. ປັ່ນເຂົ້າຮອບສຸດທ້າຍພີ່ນ້ອງເອີຍ ປີໂປ້ ປີໂປ້. ຮອບສຸດທ້າຍ ຮອບສຸດທ້າຍ ບໍ່ຫຼາຍດອກ ຈັກປະມານ 10 ກວ່າສອບແຫຼະ ເຂົ້າກໍໄດ້ ຄັນຮອດ ປີໂປ້. ຮອບສຸດທ້າຍ ທ້າຍສຸດ. ຕາຍຢູ່ເນາະ ນະ ບໍ່ນ້ອຍນັ້ນເປັນຫຍັງ? ເຂົ້າເຈົ້າເອົາຕົວໜຶ່ງ ຫົວເຜົາຕາຍ. ເນີແລ່ນມາເອົານ້ຳເຢັນໄປເນີ. ປ່ຽນຫົວເຜົາໃໝ່ ເບິດມື້ ຫາຊ່າງ ເພາະຄັນຊ່າງມາກໍບໍ່ເຫິງດອກ ຢູ່ນຳບ່ອນ ຫົວເຜົາຢູ່ບ່ອນໃດວະ? ເດ້ ສີ່ໂຕນ ຫົວສີດມັນນີ້ນະ ນີ້ຫົວເຜົານີ້ ອໍ ຫົວເຜົາຕົວລຸ່ມນີ້ ເຜົາຫົວສີດນີ້ແຫຼະ ເຜົານ້ຳມັນຫົວສີດ. ວານນີ້ຢູ່ ນ້ຳໃສ່ເລີຍເດີ ມັນຊິມີເດ້. ເຮົາກໍວັດຕໍ່ມື້ຕໍ່ມື້. ຈັກໂຕແຫຼະງົວນະ? ຈັກໂຕແຫຼະ? ງົວ 34 ໂຕນະ. ປາດຕະ 34 ໂຕ ມັນເປັນລາຄາທີ່ໄດ້ກ່ອນ ແລ້ວກໍໃຫ້ເປັນໂຕເລີຍ. ບໍ່ຢາກເວົ້ານະ ຄູ່ມື້ນີ້ ບໍ່ເວົ້າແຫຼະ ໄດ້ນີ້ ຂຶ້ນໄປເອົາເບິ່ງເອົາໂລດແຫຼະ ຫຸ່ນໃດນີ້ ຄືແຕ່ກີ້ນະ. ເອີ ຄັນຄືລາຄາຄືແຕ່ກີ້. ຄູ່ມື້ນີ້ລົດເບິດຫາລົດຈັກ ອັນນັ້ນຍາມາຫາພິນກໍຈັກຊິພໍ ຈັກຊິຈຸບຫຼືບໍ່ແຫຼະ 10 ກວ່າໂຕນະ ບໍ່ພໍດອກ ໂຕລະ 5-6,000 ໂຕໃຫຍ່ໆນະ 4-5,000 4-5,000 ເນາະ. ມາຫາພິນມືສອງນີ້ກໍຢ້ານບໍ່ຈະພໍມັນຢູ່. ເອີ ມັນກິນກູກິນໄປຊື່ ຫາກສະອອນແຕ່ ສະອອນແຕ່ຍາມເອົາໄປຂ້າຫັ້ນແຫຼະ ກິນຊີ້ນມັນລ້ານສຸດທ້າຍ ຮອບສຸດທ້າຍນະ ລ້ານສຸດທ້າຍ ລ້ານເຂົາເຈົ້າ ຕຳເຂົາເຈົ້າເຂົາໄດ້. ເອີ ໄຄຢູ່ນັ້ນນະ. ຕີຂອງໄອ້ມືດວານນີ້ແຫຼະ ໄປເຂົ້າເຈົ້າໝົດ. ຕີເຂົ້າເຈົ້າພີ່ນ້ອງ ເຮັດຈັກສອບລະ ໃສ່ໄວ້ນະ ມັນຊຸ່ມເນາະ ຕຳຮັງມັນເນາະ. ອັນນີ້ເດ້ ໄປຕາຍເດ້ ລ້າງລູກໃຫ້ລູກເດ້. ຢ່າໄຂ້ຫວັດ ມັນມາເຈັບຕາ ສີແມ່ມັນນີ້ ເວົ້າເປັນໂລກເລີຍວ່າ. ວ່າຈັກໜ້ອຍນະ ຂາຍບໍ່ 4,000 ນະ. ມາເປັນທີມ ເລາະເກັບເຂົ້າເລີຍ ບໍ່ໄດ້ເຮັດປານໃດ. ຂົ້າເຈົ້າໄດ້ສອງສອບເຄິ່ງພີ່ນ້ອງເອີຍ ເຂົ້າເຈົ້າເຮົາ ເຂົ້າເຈົ້າ ມີປົນເຂົ້າໜຽວນຳຈັກໜ້ອຍ. ຕອນນີ້ເອົາສອບແລກ ລົດແຕ່ງ ຄວັນແຮງແທ້ ສວດໆເລີຍ. ແບກຫຍັງມາເນາະ ແບກເຂົ້າມາ. ໄດ້ຈັກສອບລະ ສອງ ສີ່ ຫົກ ເຈັດ ອັນນີ້ເຈັດສອບ ໄດ້ຢູ່ປະມານ 10 ກວ່າສອບນ້ອຍໆ ຫັ້ນແຫຼະ. ສອງໄຮ່ໃຫຍ່ກັບໄຮ່ນ້ອຍໄຮ່ໜຶ່ງ ຊິໄດ້ຈັກສອບແຫຼະ? ບໍ່ໄດ້ບໍ່ 10 ກວ່າສອບເນາະ. ເຂົ້າບໍ່ງາມປານໃດ ເຂົ້າບໍ່ງາມ. ໂອ້ຍ ມັນບໍ່ທັນ. ແຕ່ເລີ່ມປັ່ນແລ້ວກໍຂົນມາແລ້ວກໍແລ້ວລະເດ້. ຈົບກັນເດ້ນະ. ຂອງເຮົາຕື່ມໃຫ້ໜ້ອຍໜຶ່ງ ລາວກໍໄດ້. ສອງ ສີ່ ຫົກ ແປດ 10 11. 33. ໂອ້ ໄດ້ 11 ສອບ ພີ່ນ້ອງ ເຂົ້າໜຽວ 11 ສອບ. 3 ສອບ. ຈົບງານພີ່ນ້ອງເອີຍ ປິດລະດູ ປິດລະດູ ປິດລະດູແລ້ວ. ແລ້ວແຫຼະເດ້ ເຮົານ້ອຍ ແລ້ວແຫຼະເດ້ ເຂົ້າເຮົາ ນີ້ເດ້ ນີ້ໄດ້ສ່ຳນີ້ແຫຼະ ເຂົ້າເຮົານະ ນີ້ ເຂົ້າເຈົ້າຈັກສອບ? ເຂົ້າເຈົ້າສອງສອບເຄິ່ງນີ້. ໂອ້ ເຂົ້າເຈົ້າຄືໜ້ອຍໆແທ້ເນາະ. ໂອ້ຍ ມັນບໍ່ຫຼາຍ. ບໍ່ຄືວ່າແລ້ວ ມັນຕາຍຕິດເພ້ຍນະ ປີກາຍມັນບໍ່ໄດ້ຕິດເພ້ຍເດີ. ນີ້ເຂົ້າເຈົ້າຕົວນີ້. ສອງສອບເຄິ່ງ ຍ່ອຍກໍມາບໍ່ທັນ ດຽວກໍພາດ ດຽວນີ້ຊິເປັນຫຍັງນີ້ ກາງແຍງເຂົາອອກແລ້ວໃສ່ຕຶ້ມໆ ໃສ່ຄອນໄມ້ເລີຍ ຮຽບຮ້ອຍ. ໃສ່ກະສອບເມືອ ເອົາເມືອ ຍັງຊິເອົາເມືອຢູ່ ເມືອຍັງອີກອຸ້ມໜຶ່ງ. ມາບໍ່ທັນ ເອົາລົດເຂັນໃສ່ມັນກໍໄດ້ຫຼາຍແລ້ວ. ເຂົ້າພໍ່ໃຫຍ່ອ້ອຍ. ໃຊ້ເອົາມາໄວ້ຊະກ່ອນແລ້ວເນາະ ເຈົ້າໄປ. ຂ້ອຍເຂົ້າມາເຮີ້ຍ ຂ້ອຍຊິມາແກ່ໃຫ້ກ່ອນ. ມື້ນີ້ຊິໄປທາງໃດ? ແກ່ແລ້ວມື້ນີ້ ແກ່ທັງແລ້ວ ໃຊ້ຈັກໜ້ອຍເພິ່ນຊິຫ້ຳ ຂ້ອຍຢ້ານມັນປຽກ. ແລ້ວແຫຼະເຂົ້າເຂົາປັ່ນ ແລ້ວແຫຼະ. ໄດ້ ພໍ້ກັນໃໝ່ພີ່ນ້ອງເອີຍ ຮອບນີ້ຕັດສິນຮອບສຸດທ້າຍ ໄດ້ ພີ່ນ້ອງ ໄຮ່ໃຫຍ່ສອງໄຮ່ກັບໄຮ່ນ້ອຍໄຮ່ໜຶ່ງ ໄດ້ຢູ່ 11 ສອບ. 11 ສອບບໍ່? ມັນບໍ່ງາມເນາະ ມັນບໍ່ງາມ. ເຂົາເຈົ້າເດ້ ເຂົາເຈົ້າໄດ້ສອງສອບເຄິ່ງ ໄດ້ລວມເບິດ ໄດ້ລວມເບິດກໍໄດ້ຢູ່ 10 ປາຍ. ຈົບພີ່ນ້ອງເອີຍ ພໍ້ກັນໃໝ່ເດີ ຂອບຄຸນຫຼາຍທີ່ເຂົ້າມາຮັບຊົມ.